ହ୍ୟାଲୋ ଫ୍ରେଣ୍ଡସ୍, ଆମେ ଯାଉଛେ ଏବେ ଯାତ୍ରା ଦେଖବାର୍ ଲାଗି। ତ ଭିଡ଼ିଓରେ ଲାଗିଥିବ ଆଉ ଲାଇକ୍, ସାହାଯ୍ୟ, କମେଣ୍ଟ କରବ, କାହିଁକି ଆମେ ଭିଲେଜ୍ ଟୋକା, ଦେଶୀ ଟୋକା, ଲୋକାଲ୍ ଟୋକା ଯାଉଛୁ ଏଇଟା ଦେଖିକି। ତ ଚલો, ଚଲ ରେ ଭାଇ। ଧୁନ୍ଦଲା ଧୁନ୍ଦଲା ଦିଶୁଛୁ। ଫ୍ରେଣ୍ଡସ୍ ମାନେ, ଆମେ ଏଖେନ୍ ଭିତରକେ ଯାଉଛୁ, ତ ଆମର୍ ଭିଡ଼ିଓକେ ଲାଇକ୍, ସାଥ୍ କରବେ ଆଉ ଲାଇକ୍ ସବୁ କମେଣ୍ଟ, ଲାଇକ୍ କରତେ। ଫ୍ରେଣ୍ଡସ୍ ମାନେ, ଇଟା ଗାଡ଼ି ଷ୍ଟାଣ୍ଡ ଦେଖୁଥିବେ, ଆଜ୍ ଲାଷ୍ଟ ଡେଟ୍ ହେ। ତ ଏ ବଡ଼ଗାଁର ରାମନବମୀର ଲାଷ୍ଟ ଡେଟ୍ ଆଜ୍। ତ ଯାତ୍ରା ଲାଗି ଦେଖୁଥିବେ ଏଇଟା, ଲାଇକ୍, ସର୍ଚ୍ଚ, କମେଣ୍ଟ କରୁଥିବେ ସବୁବେଲେ। ଏଇ ଆପଣଙ୍କର ପ୍ୟାର ଲାଗି ଆମେ ୟୁଟ୍ୟୁବର ବନୁଛୁଁ ଆଉ ନୂଆ ନୂଆ ସର୍ଚ୍ଚ କରୁଛୁଁ, ଯଦି ଗଲତି ଥିଲେ ମାଫ କରବେ। ତ ଏବେ ଆମେ ଯାଉଛୁଁ। ଭାଇ ରେ, ଆଜ୍ କେନ୍ତା ଲାଗ୍ବା? ଫ୍ରେଣ୍ଡସ୍ ମାନେ, ଇଟା ବଡ଼ଗାଁର ଯାତ୍ରା ଏ, ତ ଆମେ ଯାଉଛୁଁ ଏ ଦେଖବାର୍ ଲାଗି। ଆଉ ଲାଇକ୍, ସର୍ଚ୍ଚ, କମେଣ୍ଟ କରବେ, ଜରୁରୀ ଏ, କାଏଁ ଗୁଟେ ଗୁଟେ ଭିଡ଼ିଓ ବନାବାର୍ ଲାଗି ବହୁତ ମେହନତ ପଡ଼୍ସି। ଲିଚୁ ଲାଇଟ୍ଟା ବି। ତ ଫ୍ରେଣ୍ଡସ୍ ମାନେ, ଇଟା ହଉଛେ ଚୁଡ଼ି ଦୁକାନ। ତ ସର୍ଟରେ ଦେଖଉଛେ ତମର ମାନକେ। ଆମରଟା ତ ଛାଡ଼। ଅଶୋକନଗର ସ୍ଥିତ ରମଣୀକାନ୍ତ ଦାସଙ୍କ ଦ୍ୱାରା ଅମାବାସ୍ୟା, ପୂର୍ଣ୍ଣିମା, ସଂକ୍ରାନ୍ତି, ଯ, ଯ, ଯ। ସିନେରୀ ଦେଖମା କାଏ? ମୋର୍ ଦିଦି ଭିଡ଼ିଓଟା ମୁଇଁ କହିବି ନା। ବାବା, ବାବା। ଚલો, ଚલો, ଚલો। ଭାଇ, ସାଇଡ୍ ହୋ, ସାଇଡ୍ ହୋ। ଇଏ ଆମର ଟିକେ ଦେଖା। ଆମେ ହଁ। ଦେଖ ଟିକେ, ହାଇ କରିଦିଅ ଟିକେ, ହାଇ କରିଦିଅ, ହାଇ କରିଦିଅ ଟିକେ। ଏଟା ଆମର ସବୁ ଭାଇ ପୁତୁରା ଏରା ଅଛନ୍, ତ ସେଥିର୍ ଲାଗି ହାଇ କରିଛନ୍। ବୁଝ? ବୁଝ? ଇଟା ଫ୍ରେଣ୍ଡସ୍ ଟେଡି ଦୁକାନ ଏ, ଦେଖ କେନ୍ତା ଅଛେ ଯେ ବରଗାଁର ଟେଡି ଦୁକାନ। ନେବୁ? ହେଁ? ଟେଡି ଦୁକାନରେ ଦେଖି ଦେଖି ୟୁଟ୍ୟୁବରେ ଡାଲଲେ ପୁରା ଭଲସେ ଆସବା ନା। ଏଡିଟିଂ କରି ଦେବାର ଅଛି ସବୁ ଆଉ ଛାଡ଼ି ଦେବାର ଅଛି। କେତେ ଲୋକ୍ ଅଛନ୍ ଦେଖୁଛେ ଟିକେ, ତୁଇ ଖାଲି ତୋର୍ ସାଥେ ନାଇଁ ହେ। ଶୁନଲୁ? ତ ସିଧା ସିଧା ତୁଇ ନେ, ଖାଲି ଦେଖୁଛେ ଇଏ କରି। ଦୂର ଯିମା, ଦେଖମା। ଭାଇ ମାନେ ହେଲା ହେଲାନି କରବ ହୋ। ନା ହୋ। ଦେଖ, ଦେଖ, ଦେଖ। ତବେ ଦେଖିଲ, ଟେନସନ୍ କାଇଁ? ଇ ବୋଧି ହେପଲା ବାବୁ, ଲାଇନରେ ଅଛୁ ଆମେ କେରା। ଭିଡିଓ କରଲେ କାଁ କରବ ବାବୁ ମାନେ, ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲିଥିଲେ ଡାଲବ। କାଇଁ ରହୁ? ପଚରାମା କାଇଁ ରେ? କେନ୍ତି ଯାଉଛୁ, କିଏ କେନ୍ତି ଯାଉଛୁ? କିଏ କେନ୍ତି ଯାଉଛୁ ଯେ, କାହିଁ ପତା ନି ମିଲବାର, ଦେଖ ବୋ। ଦେଖ ବୋ, ଦେଖ ବୋ, ଦେଖ ବୋ, କିଏ କେନ୍ତି ଯାଉଛୁ, ଦେଖ। ଗାଡ଼ି ଇଞ୍ଜିନଟା ଭଲ୍ ନି ଲାଗୁଛି। ଡିଜେଟା ଟିକେ ଚାଲୁ କର ହୋ, ମହାପ୍ରଭୁ। ଡିଜେଟା ଚାଲୁ କର। ନାଇଁ, ତମର ଡିଜେଟା ଚାଲୁ କର। ରହ, ରହ, ଇଏ ନି କର, ଇନସଲ୍ଟ ନି କର, ଠିକ୍ ଅଛି, ତାକର କାମ କରୁଛୁ। ବହୁତ ଲୋକ ଭିଡ଼ ଅଛନ୍ ରେ ବେଟା। 6 ମିନିଟ୍। ଲାଇଟ୍ ସାମନେ ଆସିଯାଇଛେ ବୋ। ହେଁ? ରେଣ୍ଟି ଆଡ଼େ। ରେଣ୍ଟି ଆଡ଼େ, ଚલો, ରେଣ୍ଟି ଆଡ଼େ ଯିବୁ। ରେଣ୍ଟି କାଁ ଯିବୁ? ଲାଇନ୍ ନାଇଁ ଦେଖି। ଯେଡ଼େ ବଡ଼ ଫକ୍ସ ପଡ଼ୁଛେ ତ। ସମ୍ମାନ ରହୁଛେ, ତେଣୁ ସମ୍ମାନକୁ ରକ୍ଷା କରି ଆପଣମାନେ ସମସ୍ତେ ଅଭିନୟ ଦେଖନ୍ତୁ। କୌଣସି ଜାଗାରେ କମି ହଉ, ବାର। ବଜା ନିହା ବଜେ। ମୁଇଁ ଆଡଭାନ୍ସ ଡାନ୍ସ ମାରବାର ଲୋକ୍। ଏ, ବେଶୀ ନଜର ଏଖା ନି କର, କାଏଁ ଯେ ବୋଇଲେ କି ନି? ବାବା, ବାବା ରେ। ଭିଡ଼ କ୍ୟା ବୋ? ତ କିନେ ଦି ଆସେ ଦେଖ ବୋ, ଇଦି ଆବୋ, ଇଦି ସବଲା। ଆବୋ, ଇଟା କାଏଁ? ଇଟା ନୁହେଁ ବୋ, ଇଟା ଲାଇନ୍ ଆବୋ। ଇଟା ଦୁକାନ ହେ ବୋ। ଦୁକାନ ବୋଲେ କାଏଁ କର୍ମା? ଆରେ ବୋ, ଇନେ ଦୁକାନ ନା ପୁରା ଭିଡିଓ କର୍ମା। ଭିଡିଓ କର୍ମା, କର୍ମା। ଆଚ୍ଛା, ଇଏ ସବ। ଶ୍ରୀ ଶ୍ରୀ ହନୁମାନ ଚାଲିସା। ଫ୍ରେଣ୍ଡସ୍ ମାନେ, ଏଟା ବର୍ତନ ଦେଖୁଥିବେ ସବୁ, ବର୍ତନ କେନ୍ତା ଅଛେ, ଚାମଚ, ଗ୍ଲାସ୍, ପ୍ଲେଟ୍ ସବୁ ଅଛେ। 20 ରୁପିଆ ବୋଲଛନ୍। आइए और ले जाइए, क्योंकि हर माल यहाँ मिलेगा मात्र 5 रुपए में। ଫ୍ରେଣ୍ଡସ୍ ମାନେ ଦେଖୁଥିବେ, ଏଟା ମୂର୍ତ୍ତି ଟେଡିର ଦୁକାନ, ଘଡ଼ି ଦୁକାନ, ଫ୍ରେଣ୍ଡସ୍, ଘଡ଼ି ଦୁକାନ। ଆମେ ରାସ୍ତା କ୍ଲିୟର କରୁଛୁଁ। ଫ୍ରେଣ୍ଡସ୍ ମାନେ ଦେଖୁଛନ୍, ଏଟା ଜନଗହଲି ଏ ବଡ଼ଗାଁର, ଏଟା ଲାଷ୍ଟ ଡେ ରାମନବମୀର। ଟପିକ୍। ଏଟା ଜନଗହଲି ଅଛନ୍ ଯାତ୍ରାର। ଯେନ୍ ମାନେ ବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କେ ଦେଖୁଥିବେ, ଲାଇକ୍ ସର୍ଚ୍ଚ କରୁଥିବେ, ସେମାନକେ ଭଲ୍ ଭଲ୍ ଭିଡ଼ିଓ ମାନେ ଦେବି। ଏଇଟା କପଡ଼ା ଦୋକାନ ହେ, ତ ଏ ଟେଡି ଦୋକାନ ଏଇଟା। ତ ଫ୍ରେଣ୍ଡସ୍ ମାନେ ଦେଖୁଥିବେ, ଏଇଟା ବହୁତ ଷ୍ଟ୍ରଗଲ୍ କରିକି ବନଉଛୁ ତମର ଲାଗି ଭିଡ଼ିଓ। ତ 60 ଲାଇକ୍, କମେଣ୍ଟ ଯେନ୍ତା ହେଲେ କରବେ। ଗୁଟେ ଗୁଟେ ଭିଡ଼ିଓ ବନାବାର୍ ଲାଗି ବହୁତ କଠିନ ପଡ଼୍ସି ଫ୍ରେଣ୍ଡସ୍ ମାନେ। खेलना दुकान है। मिलेगा हर माल 5 रुपए में, 5 रुपए में। जी हाँ, हर माल का 5 रुपए, 5 रुपए। 5 रुपए में मटका है, 5 रुपए में बर्तन साफ करने का कूचा है, 5 रुपए में हर माल मिलेगा मात्र 5 रुपए अरे यार, आओ रजत भाई, जय श्री राम जी। ଏକ ମିନିଟ୍ ରହବୁ। ଫ୍ରେଣ୍ଡସ୍ ମାନେ, ଏ କଲକଲା ବଜାର ତ ଦେଖିପାରୁଥିବେ, ଏଇଟା ବଡ଼ଗାଁର ରାମନବମୀ ଲାଷ୍ଟ ଡେ। ତ ଫ୍ରେଣ୍ଡସ୍ ମାନେ ଦେଖୁଥିବେ, ଏଇଟା ତାଙ୍କର ନମ୍ବର, ତ କଣ୍ଟାକ୍ଟ ନମ୍ବର ଅଛି। ଫ୍ରେଣ୍ଡସ୍ ମାନେ ଦେଖିପାରୁଥିବେ, ଏଇଟା ରହିଲା କଣ୍ଟାକ୍ଟ ନମ୍ବରଟା। କିଛି ଗୁଟେ ଦରକାର ଅଛି ନା? ହ୍ୟାଲୋ ଫ୍ରେଣ୍ଡସ୍, ଏଇଟା ହଉଛେ କଲକତା ବଜାର। ତ ଆମେ ଏଇଟା ଭ୍ଲଗ୍ସ ବନଉଛୁ। ତ ରାମନବମୀ ଲାଷ୍ଟ ଡେ ଫ୍ରେଣ୍ଡସ୍, ତ ଡିଜାଇନ ଡିଜାଇନ ସବୁ ଏଇଟା ମିଲୁଛେ। ତ ଭାଇମାନେ ଏଇଟା ପଶିଛନ୍ ଆମର ଦେଖବାର୍ ଲାଗି। ଆଉ ଯେନ୍ ମାନେ ଆମର ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ କରୁଛନ୍, ତାଙ୍କର୍ ଲାଗି ବହୁତ। ଆରେ ଭାଇ, ଛୋଟ ଛୁଆ ମାନଙ୍କର ଦେଖାବ ହେଲେ ଆମେ କାଁ କରମୁ, ବଡ଼ ବଡ଼ ଦେଖ। ତ ଫ୍ରେଣ୍ଡସ୍ ମାନେ ଦେଖୁଥିବେ, ଏଇଟା ଟିକେ ସାଇଡ୍ ଦେବ ତାକୁ ନି। ତ ଭାଇମାନେ କାଣା ଖୋଜିଲ? ଏଇଟା, ଏଇଟା, ଏଇଟା ଦେଖ। ଏଇଟା ରଜତ ଭାଇ ଟିକେ ଚଏସ୍ କରିଛନ୍। ହେଲେ ବହୁ ଲାଗିଲା। ତ ଫ୍ରେଣ୍ଡସ୍ ମାନେ ଦେଖୁଥିବେ, ଏଇଟା ରାମନବମୀର ଲାଷ୍ଟ ଡେ, ତ ସେଥିର୍ ଲାଗି କୋଲକାତାରେ ଏଇଟା ଯେନ୍ କପଡ଼ା ଦୁକାନ ସେ ଶୋ କରାହଉଛି, ସେଟା ଦେଖଉଛୁ ଆପଣମାନଙ୍କୁ। ତ ଏଇଟା ଅଛନ୍ ଆକାଶ ପୁତୁରା, ଆମର ଯେନ୍ ଅଛନ୍, ଏଇଟା ରଜତ ଭାଇ। ଟ୍ରାଏ କରବା ସେ କାଣା ଅଛି। ତ ରଜତ ଭାଇ ଘିନୁଛନ୍। ଦେଖ ଫ୍ରେଣ୍ଡସ୍, ଠିକ୍ ଅଛେ କି ଟିକେ ଲାଇକ୍ ଆଉ କମେଣ୍ଟ କରବେ। ଆଜ୍ଞା। କେତେ ଟଙ୍କା ଅଛି ପଚରା ଟିକେ? କେନ୍ତା କେନ୍ତା ରେଟ୍? ଏ ଭିଡ଼ିଓ ବନା ନା, ମୁଇଁ ତ ବତାଛି। ଦେଖ ନ। ହ୍ୟାଲୋ ଫ୍ରେଣ୍ଡସ୍, ତ ଦେଖୁଛନ୍ ଆପଣ ଏଇଟା ରାମରାମୀ ଭ୍ଲଗ୍। ତ ଯେନ୍ ମାନେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖୁଛନ୍, ଲାଇକ୍, ସର୍ଚ୍ଚ, କମେଣ୍ଟ ଆଉ ସବସ୍କ୍ରାଇବ୍ କରବେ। ଏଇଟା ହଉଛି କୋଲକାତାର ଆସିଛେ ରାମନବମୀକେ, ତ ଲାଷ୍ଟ ଡେ ଆଜ୍। ତ ଏମାନଙ୍କର ଶସ୍ତା ମାଲ। ହାଇ ଫ୍ରେଣ୍ଡସ୍, ଦେଖୁଥିବେ ଦାଦା, ପଲେଇ ଆସୁନ୍। ହଁ। ଏଇଟା ଗୁଟେ କୃଷ୍ଣ ଜନ୍ମ ମଥୁରା ମଙ୍ଗଳ। ତ ଦେଖୁନ୍ କେନ୍ତା ହଉଛେ। ସବୁ ଫ୍ରେଣ୍ଡସ୍ ସବୁ ଆସୁଛନ୍, ଦେଇ କରୁଛନ୍। ତବେ ବୁଢ଼ାବୁ କାଁ ବୋ? 10,000 ମୋବାଇଲ କହେ କାମ ନି କରେ। 3ଟା ବଜେ ହେବା ମୋବାଇଲ ପୁରା। ପୁରା ମୁଲକରେ ରହେବା ହେଲା। ଚଲ। ନି ଦେଖଲେ କି ନି ଫିକି ହେବ ଚାର ଗୁଡ଼ିଆ ହେକରି। ଏ ମାଗୋ, ଦେଖେ ଦଉଛି। ଥଣ୍ଡା, ଥଣ୍ଡା ଭିଡ଼ିଓ ଟିକେ। ଏ ମା, ରାହୁଲ ନି କର, ନି ଲାଗେ ତ। ଚଲୋ, ଜଲ୍ଦି, ଜଲ୍ଦି, ଜଲ୍ଦି। ଏ ବୋଇଲେ ହେଟବା ନି। ଏ ବୋଇଲେ ହେଟବା ନି ନ, କିଏ କି ଛାଡ଼ ମୋର ବୋଲି। କାଲି କାଟି କାଟି କାଲି ପୁରା ଭିଡ଼ିଓ ଏଡିଟିଂ କରିଦେବେ ଅଛି, ନେଟ୍‌ରେ ଛାଡ଼ିଦେବା ଅଛି। ଇଏ ଲାଇକ୍ କରଲେ କରବା, ନିଲେ ଯାବେ ବାବୁ, ସଫା କଥା। ହବ, ହବ। ମନ ଖଟା କରିଦେସି। ଏଇନା ଟିକେ ବସମା। ଟିକେ ରେଷ୍ଟ କରମା, ଫେର୍ ଯିମା। ଏ ଶଳା ଡୁପ୍ଲିକେଟ୍ ମାଲ। ଜଣକେ 150 ବଏଲା। ନେଲେ କି ନି ତାର୍ କପଡ଼ା ଦୁକାନ ତାର୍ ଇଏଟା ଚଲବା। କାଁ ବୋଲଛୁ? ହଁ, ହଁ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଭଗବାନ ଏଥି ରେଡି ଅଛନ୍, ସବୁ ଅଛନ୍, ଦେଖୁଥିବେ। ଅଛନ୍, ଠିକ୍, ଠିକ୍, ଠିକ୍। ଏଖାନେ ଜିନିଷ। ये देखिए, ये कैसा है? बाबू। କାଁ କରିବୁ? ବହୁତ ଭିଡ଼ ଭାଡ଼ ଏଇନା କରିନି ହେ। ସେଇ ସ୍ୱାମୀକୁ ହିଁ ଏକ ନମ୍ବର ଭଗବାନ। ନିଜର ସ୍ୱାମୀ ହେଉଛନ୍ତି ଏକ ନମ୍ବର ଭଗବାନ। ମନେ ରଖନ୍ତୁ, ଏ ଭିକାରୀ ଯାହା କହୁଛି, ସମସ୍ତେ ହେଉଛନ୍ତି ଭଗବାନ, ସ୍ୱାମୀ ହେଉଛନ୍ତି। ହଁ, ଦେଖନ୍ତୁ, ବିଭିନ୍ନ ସ୍ଥାନରେ ପକେଟ ମାରମାନେ ପକେଟ ମାର କରୁଛନ୍ତି, ସେଥିପାଇଁ ସମସ୍ତେ ସାବଧାନ ରୁହନ୍ତୁ। ଏବଂ ଯୋଉ ବଢ଼ବା କେ ଲାଇନଟା ଦେଖ। ଯେନ୍ ଅବଡ଼ା ଖବଡ଼ା ଆସେ ନା, ପୁରା ଚାରି ଗୁଡ଼ିଆ ପୁରା। ହଁ ଭାଇ। ଦେଖ, ଇଟା ହଉଛେ ଆମର୍ ରଜତ ଭାଇ, ଇଟା ହଉଛେ ବ୍ରଜେନ୍ଦ୍ର, ଆକାଶ ପୁତ୍ରା, ଆଉ ମି ଅଶୋକ ସମ୍ବଲପୁରୀ ବ୍ଲଗ୍। ଫ୍ରେଣ୍ଡସ୍ ମାନେ ଦେଖୁଥିବେ, ତ ଏଇଟା ଆମର୍ ବଡ଼ଗାଁର ରାମନବମୀ ଯାତ୍ରା ହେ, ଦେଖୁଛନ୍। ଏନେ ତ ମୁଇଁ ଅଛେଁ। ହଁ, ଦଉଛେ। ପିଲେ, ଖାଇ ଚାଲ। ଏ ଗୁଟେ ରେକର୍ଡ ହେ ଆମର, ମାନେ ଗୁଟେ ଟିକଟ। ହେନେ ବସାର କଥା ମୁଇଁ ହେନେ କା।